सकाळ आमे बालेश्वर रांची पहुंची जाइतिले गाधेकी रेडी हो सारे देखिपे जमी पछरे भाई रेडी होची तेरे आमे नाके जिबा जोठी आपन को मो ए वीडियो रे अपडेट दे देबी कुआडे जाउची कोन करची आपन मो सहित जुड़ी रहंतु खाई के आमे बाहरी गलु सीधा रांची रो जू को कोन चिड़िया खाना घर माने जू भगवान बिरसा बायोलॉजिकल पार्क कुहतु कुहतु आउ थे भगवान बिरसा बायोलॉजिकल पार्क आसिकी पहुंच साइलुनु जू पाखे जू रो एंट्रेंस एगुरा कौन ठुआ होता से मो मौसा को पचारि चनाचूर है चनाचूर शीत तो भारी जोर कर देखा जाऊ आगु केमती कौन ब्लॉग मु करुची कि ना नहीं एक तो पलि आइछु कौन गोटे बागर फोटो भी अच्छी आपन गले सबू किछि डिटेल्स मु देखेबी भाई लाज करुची कैमेरा को देखी मोर मो भाई की कौन कही आस Audio Jungle. Audio Jungle. तापर एंट्रेंस डाहाण पट को जीवा बाटरे चढ़ई आरंभ हो जाइतिला ताको बोर्ड रे मध्य स्कैनर मध्य थिला जोटा स्कैनर करी आपण माने केउ पक्षी डिटेल्स जानी पारिबे आपण जेन देखि परथुए मु सबू देखौची प्राय गुरा माने तांको घर भितरे रही जाइतिले पक्षी माने ये हमर होचनी ग्रे पैरेट जोटा ओपनली हमको देखा जाउतिला क्लियरली जेने आपण माने देखि परथुए इटा आम जो चढ़ई सातुटा माने मासु मास ता रंग चेंज करे माने सातुटा रंग जार लवबैट्स माने जहाँ कहती इटा आमर कला बेक हंस धला मयूर बतक हाइब्रिड बतक कला बेक हंस को कहते बतक मुझे भाईर मोर जोर सोरे हसुलु ये हूँ आमर इमु पक्षी जोठी माने रांची रे बहुत इमु पक्षी गुरा अच्छा यहाँ आम कला पेचा जेहेतु कम दामिकिया फोन भाई क्वालिटी जी आसूची से आपन को देखा यहाँ आमर हूँ हॉर्नबिल जोटा तार लंबा थंट थाए हॉर्न टाइप रो से ता ना होता हॉर्नबिल ये हूँ आमर ओस्ट्रिच पक्षी ये हूँ आम तितर आम ग्रुप रे जड़े किए कहला कुकुड़ा देसी कुकुड़ा ये हूँ चिल्ल आपण मैंने जेन जानी थे चिल्ल एटी गोटे बाघ रिटायर्ड हो जाइए माने आउ नाही आ गोटे बाघ सेपटे अच्छी मुझे देखा आगू गले सीता आटीट्यूड ना कौन ए तू छेलीटा रे
Audio Jungle. Audio Jungle. Audio Jungle. Audio Jungle. Audio Jungle. Audio Jungle. ଏଇଟା ହେଉଛି ଆମ ବ୍ଲାକ୍ ପ୍ୟାନ୍ଥର। ଧଳା ହେଇଛି ଇଆଡ଼କୁ ଆସୁଛି ଖାଲି ସେଇଠି ସେତିକି ବୁଲିବ ସିଆଡ଼େ ଜଙ୍ଗଲ ଅଛି ସେ ଆଉ ସେଟା କୁଆଡ଼େ କେମିତି କ'ଣ କରିବି ଜଙ୍ଗଲକୁ ଆଉ ଗୋଟେ ସେ ଭିତରେ ବି ଅଛି ସିଏ ବୋଧେ ତା ଛୁଆ ପିଲା ହବ ବୋଧେ ତାକୁ ରଖିଦେଇଛନ୍ତି ସେପାରେଟ୍, ବୁଝିପାରୁଛ? ସେ ପାଇଁ ଦୌଡ଼ୁଛି ଖାଲି ଏପଟ ସେପଟ ଚିନ୍ତିତରେ ଅଛି ଆଉ। ଟେନସନ୍ ଅଛି ଇଏ ହେଉଛି ବିଲୁଆ। ତ ଯିଏ ଆସିଥିଲେ ସବୁ ବାଟ ବୁଲି ଯାଇଥିଲେ, ଆମେ ଦୁଇ ଜଣ ବାଟ ଦେଖେଇକି ତାଙ୍କୁ ନେଇକି ଯାଉଛୁ ଏକ୍ଜିଟ୍କୁ। ମାନେ ପ୍ରାୟ ଜିନିଷ ସବୁ ଦେଖି ସାରିଲେଣି, ତଥାପି ବାଟ ସିଏ ପାଉନାହାନ୍ତି। ଆଉ କ'ଣ କହିବା, ଦେଖ ପଛପଟେ ଆସୁଛନ୍ତି, ପୁରା ବାଟାଲିୟନ ଆସୁଛନ୍ତି ପଛପଟେ। ଏଇବା ଭୁଲି ଯାଇଥିଲେ, ଆଉ କ'ଣ କହିବା ତାଙ୍କୁ, ସବୁ ପୁଣି ପଛକୁ ଯାଇକି ପୁଣି ଫେରିକି ଆଣିବାକୁ ପଡ଼ିଲା। ଏଇ ପଛରେ ଗୋଟେ ଦାଦା କହିସାରିଲେଣି କିଛି ନାହିଁ, କିନ୍ତୁ ସବୁ କିଛି ଅଛି। ସିଂହ, ଆମେ ସିଂହ କତିରେ ଆମେ ପହଞ୍ଚି ସାରିଲୁଣି। ଭାଇ ଯେମିତି ଚିଲଉଛି ଜାଣିପାରୁଥିବେ। ଏଇ ଭାଇ ଏଠି ମୁଁ ଫାଷ୍ଟ ଦେଖି ଆଶ୍ଚର୍ଯ୍ୟ ହେଇଗଲି। ଯେମିତିକି ଦେଖୁଥିବେ ଜ୍ୟାକେଲ ମାନେ ସବୁ ଦୌଡ଼ୁଛନ୍ତି, ତା ମଝିରେ ଯିଏ ସଫେଇ କର୍ମଚାରୀ ସେ ସଫା କରୁଛନ୍ତି। ମାନେ ମୁଁ ଦେଖି କାଠ ହେଇଗଲି, ମାନେ ଭାଇ ପୁରା ମौज ସହିତ ଖେଳୁଛନ୍ତି ପୁରା। ତାଙ୍କର କ'ଣ ଅଛି ଭାଇ ଦେଖିପାରୁଥିବେ ଯେମିତି। ଆଉ କ'ଣ କହିବି। मैं 15 मिनट तक अपनी सांस रोक सकता हूँ, मौत को छू के टक से वापस आ सकता हूँ। टेंशन नहीं लेने का, पहुंचा दूंगा वहां तक। वापस आना तेरे काम है। ଅନିଚୁ ଉଠା କ'ଣ ଖାଉଛି କଦଳୀ ଚୋପା ନା କଦଳୀ କଦଳୀ କୋଉଟା ଚେଙ୍ଗଟା? ଏଇଟା ମୁଁ ଜାଣିଛି ଯୋଉଟା କହୁଥିଲ, ସେଟା କୁମ୍ଭୀର ତା ଛୁଆ। ଚେଙ୍ଗ କୋଉଠୁ ଆସିଲା? କିଛି ବାଟ ଗଲା ପରେ ବହୁତ ଗୁଡ଼ା ଝିଙ୍କ ଖରାରେ ଶୋଇଥିଲେ। ମୋ ଭାଇ ମନା କରୁଥିଲା ପାଖକୁ ଯିବାକୁ, କାରଣ ସେ ଛାଟି ଦେବେ ଯଦି ତାଙ୍କର ଯେଉଁ ଛୁଞ୍ଚି ଭଳିଆ ତାଙ୍କ ଦେହରେ ଯେଉଁ ଲାଗିଥିବ, ସିଧା ଦେହରେ ଗେବି ହେଇଯିବ। ତାପରେ ଗୋଟେ ଝିଙ୍କ ମାନେ ପିଞ୍ଜରାରୁ ବାହାରକୁ ପଳେଇ ଯାଇଥିଲା, ତାକୁ ଧରିକି ଆଣିଥିଲେ ଫରେଷ୍ଟ ଅଫିସର ମାନେ। ସେ ଷ୍ଟାଣ୍ଡ କରିଥିଲା ସେଠି। ଇଏ ହେଉଛି ଆମ ନୀଳ ଗାଈ। ସେ ଯେଉଁ ଛାତ ପଡ଼ିଛି ସେଥିପାଇଁ ଟିକେ ନୀଳ ଦେଖାଯାଉଛି, କିନ୍ତୁ ନୀଳ ନୁହଁ, ବ୍ଲାକ୍ କଲର୍ ଟାଇପ୍ର ଗାଈ। ଇଏ ହେଉଛି ଆମ କଳା ହରିଣ। ଏଠି ହରିଣ ଆଉ ଧଳା ହରିଣ ମିଶିକି ରହିଥିଲେ, ମାନେ ଗୋଟେ ପିଞ୍ଜରାରେ। ତାପରେ ଆମେ ହାତୀ ଦେଖିଥିଲୁ, ଯିଏ ନାଚୁଥିଲା। ତା ଗୋଡ଼ରେ ମାନେ ଚେନ୍ ବନ୍ଧା ହେଇଥିଲା, ଯେହେତୁ ସିଏ ମାନେ ପାଖରେ ବନ୍ଧା ହେଇଥିଲା ସେଥିପାଇଁ ତା ଗୋଡ଼ରେ ଚେନ୍ ବନ୍ଧା ହେଇଥିଲା। ତାପରେ ହରିଣ ଗୁଡ଼ା ମାନେ ତାଙ୍କୁ
ତାଙ୍କୁ ଫରେଷ୍ଟ ଅଫିସର ଖାଇବାକୁ ଦେଉଥିଲେ, ସେଥିପାଇଁ ଗୋଟେ ଜାଗାରେ ଏକାଠି ହେଇକି ଯାଇଥିଲେ ହରିଣଗୁଡ଼ା। ତାପରେ ଦେଖିଲା ବେଳକୁ ହିପୋ ମାନେ ସବୁ ସନବାଥ ନେଉଥିଲେ, ମାନେ ଶୋଇପଡ଼ିଥିଲେ ଖରାରେ। ଯେହେତୁ ମୋ କମ୍ ଦାମିକିଆ ଫୋନ୍ ଫାଷ୍ଟରୁ କହିଦେଇଛି, ମୁଁ ଭଲସେ ମାନେ ଆଣିପାରୁନଥିଲି। ଯେତିକି ହେଇଛି କ୍ୟାପଚର୍ ଆପଣମାନଙ୍କୁ ଦେଖାଉଛି। ଯେମିତି ଦେଖିପାରୁଥିବେ ଇଏ ଗୋଟେ ପ୍ରକାର କୁମ୍ଭୀର ଯାହାର ମୁହଁ ବଡ଼। ଆପଣମାନେ କମେଣ୍ଟ କରି କୁହନ୍ତୁ ଏ କୁମ୍ଭୀରକୁ କ'ଣ କୁହନ୍ତି। ଏ ଭିଡ଼ିଓର ଟାର୍ଗେଟ୍ ରହୁଛି 200 ଭ୍ୟୁଜ୍ ଆଉ 50ଟା ଲାଇକ୍। ଆପଣମାନେ ଜଲ୍ଦି ମାନେ କରିଦିଅନ୍ତୁ, ତାପରେ ନେକ୍ସଟ ବ୍ଲଗ୍ଟା ଅପଲୋଡ଼ କରିବି। ଏଥିସହିତ ବୁଲାବୁଲି ସରିସାରିଲାଣି। ଆମେ ସବୁ ଭିଜିଟ୍ କଲୁ ଯାହା ସବୁ ଜୁରେ ଥିଲା ଆନିମଲ୍ ଗୁଡ଼ା। ତାପରେ ଏବେ ରିଟର୍ନ ଯାଉଛି ବସ୍କୁ। ଆଉ ଭାଇ ସେଠି କ'ଣ କିଣାକିଣି କରୁଛି, ଆଉ ମୁଁ ତ ଏଠିକି ପଳାଇଲିଣି। ମୁଁ ବସ୍କୁ ଚାଲି ଚାଲି ଯାଉଛି ଆଉ।